ไรได้ญาติနိုင်ငံคู่เยอะกันมาค่ะจนเราเดชาไม่ติดอยู่อะกูดีเซนพี่ว่าเราเบเนี่ยมาย้ายมาแล้วไม่ติดอยู่พี่รอมาลงอ่ะมาเลยสว่าจนเราเดชาไม่ติดอยู่จนเราเฉิงตองมาละ3เยตองมาเออตรงนั้นนั้นส่วนน่ะแท้จ่ายแล้วจ่ายวันไหนคือว่าตะค้านเราไปดีก้าวบ่คงชะเลยโหแบบเนี้ยตะค้านตรูก็တော့อติจ่ายวะเนาะอติจ่ายไอ้โหမျိုးโหว่าอะกองดูဖြတ်ตาซะอะกองอะกองดีเด้บ่อะกองบ่อมาอยู่ไม่คันอะกองกล้องเฟรมกล้องเฉิงอ่ะซะอะกองตัวคู่เจ๊นี่โหไลฟ์หลุดတော့จ่ายเลยหมวยก็တော့ตลอด3เนี่ยဟုတ်တယ်ကျွန်တော်တို့ก็เลยตันอาตันนี้ไปเลยだแม้ตูตันโหเลยค้านเนี่ยตะเกค้านน่ะกูก็ค้านอ่ะถ้าတော့อ๋อกูอ่ะอ๋อตูนี่ไม่เสร็จวะกูต้องรอไปเลยวะဆိုတော့ဟိုဒီနေ့ကြတော့မှသိတာသမီးတွေလည်းညှက်ခံလိုက်ရတယ်ဟိုမှာပြီးတော့ကားပေါ်လည်းခုံကြတာတော်တော်များတယ်ဒါတော့မှအခုမှဆောက်ရင်းရှိတယ်ဟောင်းနေကြရဲ့အဲ့လိုမျိုးကျိုးတွေနဲ့လည်းခိုးပြီးတော့တေးဥဆောင်လို့ပြောတယ်ပြီးတော့တကယ်အထူးရဲ့စက်သားပုံစံကိုပြီးတော့လည်းတေးဥဆောင်ရဟာရိုက်ချက်လည်းရှိပါတယ်မပြောပါဘူးဒီကားတော့သူတို့နိုင်ငံရိုက်တာတွေကတော့အပေါ်တော့ဒီနေ့ကြအချက်လက်ကြတော့ก็อย่างนั้นแหละก็คงว่าซีซั่น1อ่ะแหละก้าวแหละสู้อ่ะแหละก้าวมาแม่นแหละก็เป็นแม่นคือว่าเรายูสกายใหญ่แต่ละ30รอบเป็นแม่นเลยเนี่ยเราคิดว่า10รอบเป็นแม่นเลยตู้ชีอ่ะอาตาจักก็ตู้ชีมาอินเตอร์เนชั่นแนลเพี้ยนတော့วินวินก็เลยปูก้าวเลยเออ3เนี่ยปะสะก็เลยปูก้าวเลยตรงนั้นปะสะก็เลยปูก้าวเนาะอกงก็เตชะตีจั๊กๆไอ้โหลမျိုးก็เลยใช้อยู่ย่าတော့ไอ้โหลမျိုးว่าเนาะอธิกก็တော့เบจติจ้องเลยอกงอกงใช้ตู้เนี่ยอ่ะไอ้โหลပြောมาแล้วတော့สိတ်แลရှိတယ်ปริมาณละคันไหนเนี่ยပြီးတော့อธิกก็တော့ไอ้เบจပေါ့เนาะไอ้โหลเบจก็เลยยังต่ออยู่ตรงนั้นကျောင်းကျောင်းကတော့တော်တော်များတော်များတယ်နော်300 400 500တော့ရှိတယ်အများကြီးတုံးတာတော့ဘယ်လိုတေချာလဲအဲ့လိုတုံးနိုင်တယ်ဆိုပြီးတော့သူတို့ရဲ့ရင်းရလဲရင်းရကျွတ်တယ်အဲ့လိုဒီဘာနဲ့ချီပြီးတော့ပြတာဆိုပြန်ဝင်ဝင်လဲအများကြီးဝင်တယ်သူတို့သိရဆိုသူရှင်းရဒီမှာကျတော့အဲ့လိုမျိုးပေါ့နော်ဒီနေရာပဲအဲ့လိုမျိုးတွေလဲတိတ်မြင်တဲ့ရလဲပါတယ်ပြီးတော့အဲ့လိုမျိုးအဲ့ဒီပညာပိုင်းဆိုင်ရာတွေနည်းနည်းလူတွေရတယ်အဲ့အကြောင်းလည်းဖြစ်ပါတယ်ဒီနိုင်ငံလူတွေလဲတော့ပါတယ်question ရွေးခံရတော့ကျွန်တော်အစတော့အများကြီးပဲလာယူခံကြရတယ်အစတော့ကျွန်တော်လည်းမပါဘူးထင်တယ်ပါတယ်ဆိုတော့ဟာအလားတော့ဟုတ်ကဲ့ okay ဘောရဆိုသူစေညီရဲ့ညီပြီးတော့အဲ့လိုရှိုင်းမလား okay ရိုက်မယ်ဆိုရင်လည်းပြောပါတယ်ကျွန်တော်လည်းအားပေးကြပါလို့အားပေးရတဲ့နေအောင်လို့လည်းကျွန်တော်ကြိုးစားပါမယ်